ຝາກໃຫ້ຕົ້ນໄມ້ບ້ານເຮົາ ສວນສາທາລະນະບ້ານເຮົາມັນຂຽວໆແບບນີ້ແດ່ເດີ ຈັ່ງຊິມີກຳລັງໃຈເນາະ ແບບວ່າ. ບ້ານເຈົ້າມີດ້ວຍເຫລອ? ມີ ມີ ຢູ່ສະຫວັນນະເຂດ ຢູ່ໃນເມືອງ. ເອົາເຫລອ? ຢູ່ໃນເມືອງມີ ແມ່ນ ແຕ່ວ່າຕອນແລກໆເພິ່ນເຮັດນະງາມແຮງ ແຕ່ວ່າຫຼັງໆນະບໍ່ມີຄົນແບບວ່າ ລົດນ້ຳຕົ້ນໄມ້ ມັນກໍເລີຍຕາຍ. ຍັງມີຄົນຫວຽດນາມນະມາຄ້າຂາຍ ກ່ຽວກັບການຊື້ໝາຫຼາຍແຮງ. ເອົາໝາໄປແລກອັນຜ້າຫົ່ມ ແລກຜ້າຫົ່ມ ແລກກະຊາມ ກະລະມັງ. ແມ່ນ. ກະລະມັງ ແບບເນີ້ຍ ແຄ່ແບບຊີວິດທັງຊີວິດນະ ມັນມີຄ່າແຄ່ວ່າແລກສິ່ງຂອງໄດ້ເທົ່ານີ້ບໍ່ເນາະ? ເຂົາເຈົ້າຄວນຊິອອກກົດໝາຍແບບຂອງຄຸນນະ ແບບສົງສານນ້ອງໝາ. ແຕ່ວ່າ ສະບາຍດີທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງ ແຕງອອນສາວລາວຈ້າ. ເຫັນບໍ່ທຸກຄົນ ວິວດ້ານຫຼັງງາມບໍ່? ອຸ້ຍ ບ່າວຄົນນີ້ເບິ່ງແມ ເຫັນວິວດ້ານຫຼັງບໍ່? ໂອ້ ໂອ້ ງາມແຮງ ຕຶກເພນກວິນ ຕຶກເພນກວິນ. ແຕ່ທີ່ຈິງມັນກໍບໍ່ໄດ້ຊື່ຕຶກນີ້ດອກທຸກຄົນ. ມື້ນີ້ຊິມາກັບໃຜ? ມາແນະນຳຕົວ. ອ້າວ ຢູ່ໃສ ທາງໃດ? ມາທາງໃດ? ສະບາຍດີ ຄອນນີ ບ່າວລາວເດີ. ມື້ນີ້ມາເຮັດຫຍັງ? ມື້ນີ້ໃຫ້ສາວແຕງອອນເນາະ ອາສາພາທ່ຽວ. ບໍ່ແມ່ນອາສາດອກ ບັງຄັບໃຫ້ພາທ່ຽວ. ອໍ ບໍ່ ເຕັມໃຈພາທ່ຽວເນາະທຸກຄົນ ເພາະວ່າຢາກໃຫ້ເຫັນສະຖານທີ່ສວຍໆງາມໆແບບນີ້ເລີຍ. ໂອ້ໂຫ ໃຫ້ເຫັນເລີຍ. ອັນນີ້ກໍຄືສວນເບນ ອະໄລນະ? ເອົາ ບໍ່ຈື່ອີກແລ້ວ ສວນເບນຈະກິຕິ ເບນຈະກິຕິເນາະ. ໂອ້ໂຫ ສຸດຍອດແຮງທຸກຄົນ ແບບວ່າສະອາດ ຍິ່ງໃຫຍ່ ອະລັງການແຮງ ຕົ້ນໄມ້ຂຽວອຸ້ມລຸມ ງາມໆ ເປັນສວນທີ່ຢູ່ໃຈກາງກຸງເນາະ. ແມ່ນ ຈິງ ສວຍມາກ. ໂອ້ ເປັນ FC ສວັດດີຄ່ະ. ອຸ້ຍ FC ໃຄຄະ? ສວຍມາກເລີຍຄັບ. ໂອ້ຍ FC ໜູເຫລອ? ອຸ້ຍ ຂອບຄຸນຄ່ະ. ຕະຫຼອດເລີຍ ນ້ອງກໍດີ. ຂອບຄຸນມາກ. ໂອ້ຍ ສວຍມາກນະນີ້. ຈິງເຫລອ? ເຂີນເລີຍນະ. ໃຊ່ຄັບ ຕົວຈິງຕົວເລັກມາກ. ພີ່ດູຕະຫຼອດເລີຍ ດູນ້ອງຕະຫຼອດເລີຍຄັບ. ອໍ ຂອບຄຸນຄ່ະ. ສວຍຄັບ. ຂອບຄຸນຄ່ະ. ອຸ້ຍ ແຕງອອນມີ FC ຈຳດ້ວຍ. ອຸ້ຍ ດີໃຈແທນ ເຂີນແທນເລີຍນີ້. ເຂີນແທນແລ້ວທຸກຄົນ ເຫັນໄໝ ທຸກຄົນ ເຫັນໄໝ ທຸກຄົນອະ ເຫັນຕົວຈິງແຕງອອນຈະພູດເປັນສຽງດຽວກັນເລີຍວ່າ ແຕງອອນອະ ຕົວຈິງໜ້າຮັກມາກ ແລ້ວກໍຕົວເລັກມາກ. ເຮີ້ຍ ແລ້ວກໍເຂີນໄປເລີຍຊິຄະ ຕອນແລກຄິດວ່າມີອີ່ຫຍັງເກີດຂຶ້ນ. ອຸ້ຍ ອັນນີ້ກໍຕ້ອງຂອບຄຸນພີ່ເຂົາດ້ວຍນະຄະ ທີ່ແບບມາດູໜູ ຂອບຄຸນ. ຕອນແລກນະ ຄິດວ່າແບບຄົນທີ່ມາເບິ່ງຄລິບເຮົານະ ຈະເປັນແຄ່ແບບວ່າ ຄົນລາວ ຈະເປັນຄົນລາວ ເອີຍ ຈະເປັນຄົນແບບວ່າ ຄົນທີ່ຢູ່ແບບວ່າຟັງພາສາລາວຮູ້ເລື່ອງ ກໍຢ່າງເຊັ່ນແບບພາກອີສານອີ່ຫຍັງແບບນີ້ນະ ບໍ່ຄິດວ່າຄົນກຸງເຂົາກໍຈະດູເຮົາດ້ວຍ. ອຸ້ຍ ສະແດງວ່າເຮົາເລີ່ມຊິອິນເຕີແລ້ວເດ້ ວ່າຊັ້ນ. ແລ້ວປີໜ້າໄປເດີນພົມແດງເລີຍ. ປ້າໂທ້ ຢ່າໃຫ້ມີຕອນນັ້ນຢູ່. ເບິ່ງແມ່ ບ່າວຄົນນີ້ ເບິ່ງໃນກ້ອງ ເບິ່ງໃນກ້ອງເຫັນໄໝ ສວຍໄໝ? ໂອ້ ທ້ອງຟ້າມື້ນີ້ສົດໃສແຮງ. ຈິງ ອີ່ຫຼີ ປົກກະຕິທ້ອງຟ້າມັນຊິມືດໆນະທຸກຄົນ. ມື້ນີ້ບອກເລີຍ ບໍ່ມີຝຸ່ນ PM ແລ້ວ ຊ່ວງນີ້ຝົນຕົກດູເນາະທຸກຄົນ ຝຸ່ນກໍເລີຍແບບວ່າຖືກນ້ຳຝົນເອົາລົງມາເບິດແລ້ວ. ອໍ ຈິງ ໂອ້ ງາມແຮງ. ຂ້ອຍບອກຕາມຕົງເລີຍວ່າຂ້ອຍອະ ບໍ່ເຄີຍເຫັນສວນສາທາລະນະຢູ່ໃສທີ່ມີວິວງາມໄດ້ຂະໜາດນີ້ເລີຍ. ໃຊ່ໄໝ? ຂ້ອຍໄປຮົງກົງ ຮົງກົງນີ້ບໍ່ຄ່ອຍມີສວນສາທາລະນະບໍ່ ເພາະວ່າບໍ່ເຄີຍເຫັນເລີຍ ເພາະວ່າບ້ານເຂົາເຈົ້າພື້ນທີ່ມັນໜ້ອຍ. ຈີນກໍ ຈີນບໍ່ແນ່ໃຈເນາະ ຈີນແບບໄປທ່ຽວຕາມຈຸດຫັ້ນນະ ບໍ່ຄ່ອຍເຫັນສວນສາທາລະນະ. ບອກໄດ້ເລີຍວ່າຮົງກົງນີ້ເຂົາບອກວ່າເປັນຄ່າຄອງຊີບແພງທີ່ສຸດໃນໂລກໃຊ່ໄໝ? ໂອ້ ໜ້າຊິແມ່ນ. ເຫັນໃນຄລິບ ອັນນີ້ ແມ່ນໆ ເຫັນໃນຄລິບແລ້ວກໍ ບ້ານກໍແພງທີ່ສຸດໃນໂລກນຳ. ໂອ້ ບ້ານຫຼັງໜຶ່ງ 37 ລ້ານ. ສະຕາດນະ. ໂອ້ my god ແພງມາກ. ແລ້ວກໍທຸກຄົນແບບຢູ່ໃນຫ້ອງ ແບບວ່າເຫັນໃນຄລິບມາຫັ້ນນະ ແບບວ່າເຂົາຮຽກຫ້ອງອີ່ຫຍັງ ຫ້ອງໂລງສົບນະ ຫ້ອງແຄບໆ ພໍຢູ່ໄດ້ແຕ່ຄົນໜຶ່ງນະ. ເນີ້ຍ ທຸກຄົນ ສວນສາທາລະນະຢູ່ໄທ ຕອນນີ້ຂໍບອກເລີຍວ່າ ຢາກໃຫ້ຜູ້ໃຫຍ່ຢູ່ບ້ານເຮົາເນາະ ພໍ່ແມ່ຕາຍາຍ ໄດ້ມາເຫັນນຳກັນວ່າ ເຂົາເຈົ້າອະຮັກສາຄວາມລຽບຮ້ອຍເນາະ ຮັກສາຄວາມສະອາດ ແລ້ວກໍຕົ້ນໄມ້ເຂົາເຈົ້າຂຽວອຸ້ມລຸມແບບນີ້ເລີຍ. ຢູ່ບ້ານຂ້ອຍນີ້ນະ ໂອ້ ແອບວ່າເລີຍເນາະທຸກຄົນ ຂໍກະຊິບແດ່ ຝາກເຖິງຜູ້ໃຫຍ່ເນາະ ຝາກໃຫ້ຕົ້ນໄມ້ບ້ານເຮົາ ສວນສາທາລະນະບ້ານເຮົາມັນຂຽວໆແບບນີ້ແດ່ເດີ ຈັ່ງຊິມີກຳລັງໃຈເນາະ ແບບວ່າ. ບ້ານເຈົ້າມີດ້ວຍເຫລອ? ມີ ມີ ຢູ່ສະຫວັນນະເຂດ ຢູ່ໃນເມືອງ. ເອົາເຫລອ? ຢູ່ໃນເມືອງມີ ແມ່ນ ແຕ່ວ່າຕອນແລກໆເພິ່ນເຮັດນະງາມແຮງ ແຕ່ວ່າຫຼັງໆນະບໍ່ມີຄົນແບບວ່າ ລົດນ້ຳຕົ້ນໄມ້ມັນກໍເລີຍຕາຍ. ອໍ ເສຍດາຍແຮງ ແບບງາມແຮງເນາະ ແລກໆນະ ສຸດຍອດເລີຍ. ບອກເລີຍວ່າແຕງບໍ່ເຄີຍແບບໄປທ່ຽວໃນສະຫວັນຈັກເທື່ອ ເຄີຍແຕ່ຜ່ານເວລາກັບບ້ານ. ແຕ່ບອກວ່າ ອັນໃນແຂວງສະຫວັນນະເຂດນີ້ມີສວນສາທາລະນະບ່ອນດຽວ. ອໍ ຈັງຫວັດນີ້ນະມີ ສວນອະນຸວົງແມ່ນບໍ່? ແມ່ນ ມີບ່ອນດຽວເລີຍ. ຢູ່ບ້ານເຮົາເຂົາເຈົ້າຍັງບໍ່ຄ່ອຍເຮັດສວນສາທາລະນະກັນປານໃດເນາະ. ແຕກຕ່າງກັບຢູ່ນີ້ ຢູ່ນີ້ເຂົາເຈົ້າຊິແບບວ່ານິຍົມກັນຫຼາຍ. ມີຫຼາຍແຫ່ງເນາະ. ອັນນີ້ກໍຈະເປັນສູນສິລິກິດເນາະທຸກຄົນເນາະ. ນີ້ ເຫັນເຂົາເຈົ້າບອກວ່າຕົງນີ້ນະກໍເປັນທີ່ຈອດເຮລິຄອບເຕີເນາະ ເວລາແບບວ່າຜູ້ນຳເຂົາເຈົ້າມາຊີ້ນະ. ເອົາ ບໍ່ຕ້ອງຈັບໃຫ້ກໍໄດ້ດອກ. ຖ່າຍຮູບສວຍໆງາມໆຢູ່ໝ່ອງນີ້ເລີຍ. ບ່າວຄົນນີ້ ຜົມບອກວ່າແຕງເປັນຄົນທີ່ ສວນນີ້ແຮງເລີຍ ເວລາແບບຢາກໃຫ້ພໍ່ກັບແມ່ໄດ້ມາເຫັນນະ ຖ້າແບບ ຖ້າມີໂອກາດ ຫຼືວ່າໃນອະນາຄົດ ແບບວ່າເຮົາສາມາດເກັບຕັງໄດ້ນະ ຢາກພາພໍ່ກັບແມ່ມາເຫັນສວນສາທາລະນະທີ່ສວຍໆ ງາມໆ ແລ້ວກໍເຂົ້າຟຣີນະຕົງນີ້. ໂອ້ ແມ່ນ. ບອກເລີຍວ່າງາມແຮງ ເປັນສວນທີ່ງາມອະລັງການ. ນີ້ເປັນກັບອັນນີ້ ທຸກຄົນ ແລ້ວກໍຈະມີບາງຄົນນີ້ມີບອກຄອມເມັນອັນໃນຊ່ອງເຈົ້ານະ ທີ່ຈະບອກວ່າ ຢ່າອວຍໄທຫຼາຍ ແບບວ່າອວຍແບບວ່າອັນ ເພື່ອທີ່ຈະເອົາຍອດວິວ ເອົາຍອດບໍລິຈາກອີ່ຫຍັງແບບນີ້ນະ. ທີ່ຈິງເຮົາບໍ່ໄດ້ອວຍເດ້ທຸກຄົນ ແບບວ່າອັນໃດທີ່ມັນງາມເຮົາກໍບອກວ່າງາມເນາະ ອັນໃດທີ່ມັນບໍ່ງາມເຮົາກໍບໍ່ຖ່າຍລົງເນາະ ແຄ່ນັ້ນແຫຼະ. ເພາະວ່າເຮົາຈະຖ່າຍແຕ່ສິ່ງທີ່ມັນງາມໆເນາະ ອັນໃດທີ່ບໍ່ງາມເຮົາກໍບໍ່ຖ່າຍລົງ. ມັນກໍມີທັງດີແລ້ວກໍບໍ່ດີແຫຼະເນາະ ແຕ່ລະປະເທດ. ວິວ ອຸ້ຍ ອັນນີ້ເຂົາເຈົ້າຂຽນຫຍັງບ່າວຄົນນີ້? ປົກກະຕິມາບໍ່ເຄີຍເຫັນເດ້ນີ້. ໄທແລນ ແລ້ວກໍອັນນີ້ໄທແລນ ຂ້າງລ່າງນີ້ໄທແລນ ແຕ່ມັນກໍບໍ່ຄ່ອຍເຫັນດອກ ໄທແລນ. ແລ້ວອັນນີ້ຄືຫຍັງ? ອັນນີ້ມີຕົວອະໄລບ້າງ? APEC 2022 ຮະ ຄືອະໄລອະ? A 2022. ເອົ້າ ຫຼືວ່າບໍ່ຄ່ອຍໄດ້ສັງເກດວະ ວ່າມັນ ຫຼືວ່າມັນເພິ່ງມີ? ເຂົາເຈົ້າບອກວ່າປີ 2022. ໂຫ ທຸກຄົນ ງາມແຮງຕົງນີ້ນະ. ປາດໂທ້ ເປັນຕາສະອອນເຂົາເຈົ້າເນາະ ບ່າວຄອນນີເນາະ. ນີ້ ເພາະວ່າມີວິວສວຍໆງາມໆແບບນີ້ເລີຍ ສະອອນຄົນກຸງເທບ ແຕ່ເຮົາກະອັນມາເຮັດງານຢູ່ນີ້ ກໍເລີຍໄດ້ເປັນບຸນຫູບຸນຕາເຮົາເນາະ ໄດ້ມາເຫັນເນາະ. ຖືກຕ້ອງ ບຸນຫູບຸນຕາເຮົາເລີຍລະທຸກຄົນເອີຍ ອາໄສບຸນບາລະມີຄົນໄທເນາະ. ແລະຢູ່ບ້ານເມືອງເພິ່ນ ເຮົາກໍຕ້ອງເຮັດຕົວໜ້າຮັກໜ້າຮັກ. ແມ່ນ ເຮົາກະທຳຕາມແບບກົດລະບຽບຂອງເພິ່ນເນາະ. ໂອ້ ມີສວນໝາດ້ວຍນະ ເຂົາເຈົ້າຈະແຍກອອກໄປ. ຮະ? ມີສວນໝາດ້ວຍນະ. ອໍ ສວນໝາກໍຈະຢູ່ໝ່ອງນັ້ນ ເພາະວ່າເຂົາເຈົ້າຊິບໍ່ໃຫ້ໝາແບບມາຍ່າງຢູ່ໝ່ອງນີ້ຫັ້ນນະ ເຂົາເຈົ້າຊິໃຫ້ໝາ ນ້ອງໝານະ ຈະມີສວນຂອງນ້ອງອີກຕ່າງຫາກ. ເຫັນໄໝ? ຂະໜາດນ້ອງໝາເຂົາເຈົ້າຍັງໃຫ້ຄວາມສຳຄັນຫັ້ນນະ. ຢູ່ປະເທດເຮົານ້ອງໝານີ້ມີກົດໝາຍຄຸ້ມຄອງໄໝລະ? ໂອ້ຍ ຄືຍັງບໍ່ມີນະເນາະ. ແມ່ນ ຍັງບໍ່ມີ. ແມ່ນ ຄືແບບວ່າຍັງມີຄົນຫວຽດນາມນະມາຄ້າຂາຍກ່ຽວກັບການຊື້ໝາຫຼາຍແຮງ. ເອົາໝາໄປແລກອັນຜ້າຫົ່ມ ແລກຜ້າຫົ່ມ ແລກກະຊາມ ກະລະມັງ. ແມ່ນ ກະລະມັງ ແບບເນີ້ຍ ແຄ່ແບບຊີວິດທັງຊີວິດນະ ມັນມີຄ່າແຄ່ວ່າແລກສິ່ງຂອງແລກເທົ່ານີ້ບໍ່ເນາະ. ເຂົາເຈົ້າຄວນຊິອອກກົດໝາຍແບບຂອງຄຸນນະ ແບບສົງສານນ້ອງໝາ. ແຕ່ວ່າເຮົາກໍບໍ່ໄດ້ວ່າແບບ ເຮົາກໍບໍ່ໄດ້ວ່າເພິ່ນເນາະ ແຕ່ວ່າ ແຕ່ວ່າຢາກໃຫ້ມີເນາະ. ໃຊ່ ແຕ່ເຮົາກໍບໍ່ຮູ້ຊິເວົ້າຈັ່ງໃດເນາະ ດ້ວຍຄວາມທີ່ເຮົາກໍເປັນເດັກນ້ອຍນະ ຊິໄປບອກ ຫຼືວ່າຊິໄປເຮັດນັ້ນເຮັດນີ້ ກະໂວກກະວາຍອີ່ຫຍັງກໍບໍ່ໄດ້ຫັ້ນນະທຸກຄົນ. ແມ່ນ ແຕ່ວ່າຕອນນີ້ກໍແບບເລີ່ມດີໄດ໋ ຢູ່ບ້ານເຮົາເລີ່ມມີແບບວ່າຄົນເຂົາເຈົ້າແບບວ່າມີເງິນເນາະ ເອົາເງິນໄປແລກກັບຊີວິດນ້ອງໝາຫັ້ນນະ ເຫັນບໍ່ໃນຂ່າວ ກໍຄືມີຄົນຫວຽດນາມຫັ້ນແຫຼະ ຊື້ໝາ ລາວກໍເລີຍອົດໃຈບໍ່ໄດ້ຫຼືເປົ່າ ເລີຍຊື້ໝາທຸກໂຕເລີຍໃນກົງນະ ປ່ອຍອອກມາໝົດເລີຍ ເອົາເງິນຄົນຫວຽດນາມ. ຄົນນີ້ກໍບໍ່ຮູ້ວ່າເຂົາເຈົ້າຊື້ເອົາໄປເຮັດຫຍັງໃດ ເອົາໄປຂາຍຢູ່ໃສເນາະ ເອົາໄປເຮັດຫຍັງ. ເອົາ ຂໍໂທດ ເວົ້າໄປເວົ້າມາມັນກໍຊິເສຍບັນຍາກາດເນາະ ເຈັບໃຈແຮງ ເພາະວ່າດ້ວຍຄວາມທີ່ເຮົາກໍຮັກນ້ອງໝານະ. ໂອ້ຍ ແຕງອ່ອນຕອນນັ້ນກັບບ້ານ ໂອ້ຍ ຖ້າວ່າແຕງອ່ອນຊິໄຫ້ບໍ່? ແຕງອ່ອນໄຫ້ ແຕງອ່ອນໄຫ້ນຳນ້ອງ. ແມ່ນ ເຫັນບໍ່ ຄົນບອກແລ້ວວ່າແບບເຂົາເຈົ້າຍັງບໍ່ໄດ້ໃຫ້ຄວາມສຳຄັນກັບນ້ອງໝາຂະໜາດນັ້ນ ເຊິ່ງມາຢຽບນ້ອງໝານະ ແບບ ແຕ່ວ່າລົງມາບໍ່ໄດ້ຂໍໂທດນະ ແຖມຫົວເລາະອີກ ແບບເຮົາກໍໄຫ້ຫັ້ນເນາະ. ແຕ່ກໍຍັງວ່າລະ ເຂົາອາດຈະແບບຍັງບໍ່ໄດ້ເຫັນໂລກກວ້າງ ຫຼືວ່າຍັງບໍ່ໄດ້ເຫັນອີ່ຫຍັງເນາະ ດ້ວຍຄວາມທີ່ເຮົາລະສຳຜັດ ໄມ່ວ່າຈະເປັນນ້ອງໝານ້ອງແມວຢູ່ພີ້ ອີ່ຫຍັງສິ່ງເລັກໆນ້ອຍໆ ກະລອກກັບບ້ານເຮົາຫັ້ນນະ ຈັບກິນຢູ່ພີ້ນະ ໂອ້ຍ ໄປຫາເຮັດເດ້. ຢູ່ນີ້ນະ ນົກຍັງບໍ່ຢ້ານຄົນ ຄິດເອົາສ່ຳນີ້ລະ. ແມ່ນ ນົກນະ ຄືແບບເຮົາຍ່າງມານີ້ກໍຢືນບໍ່ຢ້ານເຮົາ ຢູ່ບ້ານເຮົານີ້ ໂອ້ຍ ແລ່ນ ແລ່ນຕັ້ງແຕ່ຕອນນີ້ເຮົາຍ່າງອີກ 1 ກິໂລ. ບອກເລີຍວ່າບໍ່ເຫັນນົກແລ່ນໄກ. ແລ່ນ ນົກພາບິນ. ຢູ່ນີ້ນະ ສັດນະ ຄືມັນຜູກພັນກັບຄົນເນາະ ເພາະວ່າຄົນຢູ່ນີ້ເຂົາເຈົ້າແບບໃຈດີນະ ໃຫ້ອາຫານນ້ອງນົກ ນ້ອງປາ ນ້ອງໝາ ນ້ອງແມວເນາະ ກໍຄືແບບວ່າ ໝາຈອນຈັດນະມີຢູ່ ແຕ່ວ່າເລີ່ມມີໜ້ອຍແລ້ວດຽວນີ້ຢູ່ໄທນະ ແຕ່ວ່າຖ້າມີເຂົາເຈົ້າກໍໃຫ້ອາຫານເດ້ ຄົນໄທເຂົາເຈົ້າໃຈດີແຮງ ບໍ່ຈຳເປັນວ່າ ໂອ້ຍ ມີເຈົ້າຂອງຫຼືເປົ່າ ຫຼືບໍ່ມີເຈົ້າຂອງຈັ່ງຊີ້ນະ ແບບວ່າໄລ່ໜີຈັ່ງຊີ້ບໍ່ນະ ຄົນໄທເຂົາເຈົ້າແບບເຫັນຕາມຂ້າງຖະໜົນນະ ໄປຊື້ອາຫານຢູ່ໃນເຊເວ່ນນະມາໃຫ້ ບາງຄົນນະ ຄົນໄທນະຮັກສັດແຮງ ທຸກຄົນຮັກໝາຮັກແມວແຮງ. ຄົນໄທໃຈດີ ຄົນໄທໃຈດີ ແມ່ນ ໄມ່ວ່າຈະເປັນແກ່ກັບສັດ ຫຼືວ່າກັບຄົນກໍໃຈດີ. ແມ່ນ ບໍ່ວ່າແຕ່ອັນໝາແມວເນາະ ຂະໜາດກັບເຮົານະ ເຂົາເຈົ້າກໍໃຈດີ. ແມ່ນ. ຄືແບບຄົນນີ້ຢູ່ບ້ານນະ ບໍ່ຄ່ອຍຮູ້ໄດ້ວ່າຮັກໝາຮັກແມວມັນເປັນແນວໃດ ກໍຫາກໍມາຮູ້ຕອນມາຢູ່ໄທນີ້ແຫຼະ ວ່າຕາມຕົງເລີຍ. ເປັນຄືກັນ ເປັນຄືກັນ ເພາະວ່າແບບຕອນຢູ່ລາວກະເນາະ ກະເຫັນຢູ່ບາງຄົນເຂົາເຈົ້າແບບຢູ່ບ້ານແຕ່ຍັງມີຢູ່ນະ ເຂົາເຈົ້າກິນໝາກິນອີ່ຫຍັງ ແຕ່ກໍບໍ່ແມ່ນຄົນຫວຽດຄົນຈີນດອກ ຄົນລາວນີ້ແຫຼະ ຄົນຢູ່ບ້ານນີ້ແຫຼະ ແຕ່ວ່າຄືຕອນນີ້ນະ ບອກໄວ້ເລີຍວ່າເວລາກັບໄປແລ້ວເຫັນແບບນີ້ນະ ອົດໃຈບໍ່ໄຫວອີ່ຫຼີ ມັນບໍ່ຮູ້ຊິ ເຮົາຮູ້ສຶກວ່າເຮົາສຳຜັດໄດ້ຈິງໆອະ ດ້ວຍຄວາມທີ່ເຮົາມາໄທກະ ແຕ່ບອກເລີຍວ່າຕັ້ງແຕ່ມາໄທຢູ່ 7 ປີນີ້ ເຮົາກໍບໍ່ໄດ້ແບບໄປຂ້າສັດຕອນເດັກໆ ຄືຢູ່ລາວເນາະ ຢາກກິນໄກ່ກໍຕ້ອງແບບໄປຂ້າໄກ່ຊີ້ນະ ຢາກກິນປາກໍຕ້ອງຂ້າປາ. ບອກຕາມຕົງເລີຍວ່າ ຕອນນີ້ຂ້າໃຫ້ເຮັດອາຫານແດ່ ບໍ່ກ້າ ບໍ່ກ້າຂ້າຮອດກົບຮອດຂຽດພຸ້ນແຫຼະ ເຮັດບໍ່ໄດ້ແລ້ວ ແມ່ນ ໃຈບໍ່ແຂງ. ແຕ່ວ່າມັນກໍຄືດ້ວຍຄວາມທີ່ຢູ່ບ້ານ ມັນກໍເປັນດ້ວຍຄວາມທີ່ຕ້ອງຢູ່ລອດນະເນາະ ໄມ່งั้ນເຮົາກໍຊິບໍ່ຮູ້ວ່າຊິກິນຫຍັງຊີ້ນະ. ແມ່ນ ແຕ່ວ່າບໍ່ແມ່ນວ່າຕອນຢູ່ບ້ານແດ່ກໍຂ້າບໍ່ເປັນເດ້ ຂ້າເປັນຢູ່ ແຕ່ວ່າກໍບໍ່ຄ່ອຍເຂົ້າຄົວເດ້ ກໍເປັນຜູ້ຊາຍເນາະ ຊິຂ້າກົບຕົວໜຶ່ງນີ້ກໍຍັງຄິດລະທຸກຄົນເອີຍ. ແຕ່ກໍຄືກັນ ຢູ່ບ້ານກໍບໍ່ຄ່ອຍໄດ້ແບບເຮັດກິນຫັ້ນນະ ແບບກໍບໍ່ເຄີຍອັນນັ້ນຄືກັນ ຢູ່ພີ້ນະ ໂອ້ຍ ບອກເລີຍວ່າ ເຈົ້າເອີ້ນຫຍັງກັນ? ເອີ ກໍໜ້າຈະ ກໍສົງໄສເດ້ທຸກຄົນ ເຂົາເຈົ້າເອີ້ນຫຍັງກັນ? ອຸ້ຍ ແສງງາມອີ່ຫຼີ ປະ ເຮົາໄປຖ່າຍຮູບກັນ ດຽວແສງມັນຊິເບິດ.